på grund av. Han är här för att fira påsken, för att fira det assyriska nyåret 6762. Ett gott nytt år på alla assyrier världen över. Så jag vill hälsa varmt, varmt välkommen vår stora sångare, folkkära artist, ända från USA, ܫܝܢܐ ܘܫܠܡܐ، ܙܡܪܐ ܐܘܡܬܢܝܐ ܐܬܘܪܝܐ، ܣܪܓܘܢ ܓܒܪܐܝܠ. ܫܠܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ، ܗܪܟܐ ܒܘܡܘܪܝܐ ܩܕܡܝܐ ܕܝܓܘ ܕܐܘ ܐܬܘܪܝܬܘܢܐ ܒSödertälje، ܟܘܒܥܢܐ ܕܣܡܢܐ ܗܪܟܐ ܡܩܒܠܢܘܬܐ ܕܟܐ ܚܘܙܝܬܘܢ ܙܡܪܝܕܢ ܪܚܝܡܐ ܣܪܓܘܢ ܓܒܪܐܝܠ ܕܦܬܚ ܠܗ ܐܘܡܘܪܝܐ ܒܙܡܪܬܐ ܩܕܡܝܬܐ. ܟܡܝܢܐ ܠܘܟ ܒܫܝܢܐ ܒܫܠܡܐ ܐܬܬ ܒܝܢܬܢ ܪܒܝ. ܡܢܗ ܐܪܚ ܫܝܕܘܟ ܐܕܝܘܡ ܕܟܬܐ ܬܘܚܐ ܒܝܢ ܕܘ ܥܡܝܕܘܟ، ܒܝܢ ܕܝܓܘ ܕܐܘ ܐܬܘܪܝܬܐ ܕܟܐ ܛܥܢܐ ܐܝܘ ܐܬܝܕܢ. ܗܠܒܬ ܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܩܐ ܕܝܘ ܕܫܝܕܝܢ ܠܐܟܐ، ܐܝܐ ܝܠܗ ܛܘܠܬܐ ܩܕܡܝܬܐ ܕܬܝܡܐ ܕܐܣܝܪܣܟܐ. ܐܝܬ ܠܝ ܐܝܩܪܐ ܒܟܠܗ ܛܥܢܢ̈ܐ ܦܚܝܬܐ ܠܐܕܝܘܡ ܒܬ ܩܪܡܚ، ܒܬ ܦܠܛܚ ܚܕܟܡܐ ܓܘܠ̈ܐ ܪܒܐ ܪܒܐ ܣܘܕܢ̈ܐ ܒܬ ܥܒܕܝ. ܒܚܝܠܐ ܕܐܠܗܐ ܒܬ ܩܪܡܝ، ܘܐܝܬܢ ܐܝܩܪܐ ܒܝܗ ܓܘ ܟܠܗ ܐܘܡܬܐ ܐܬܘܪܝܬܐ، ܟܠܗ ܣܘܪ̈ܝܐ ܕܝܢܐ ܓܘ ܕܘܢܝܐ. ܐܝ ܕܪܒܘܝܐ ܩܘܠܝܢܐ ܕܐܟܝ ܝܠܗ ܩܠܢ ܟܣܠܘܟܘܢ ܓܘ ܐܡܪܝܟܐ، ܕܐܟܝ ܫܡܥܝܬܘܢ ܠܗ ܩܠܢ، ܨܦܝܝ ܐܘ ܠܐ ܨܦܝܝ؟ ܗܠܒܬ ܐܬܘܪ̈ܝܐ ܫܝܟܓܘ، ܐܬܘܪ̈ܝܐ ܕܐܡܪܝܟܐ ܟܠܗ ܗܡܫܐ ܫܡܝܥܐ ܝܢܐ ܒܘܬ ܕܗܝ ܬܝܡ، ܗܡܫܐ ܟܐ ܛܠܒܝ ܡܢ ܐܠܗܐ ܩܕ ܗܡܫܐ ܗܘܝ ܠܗܘܢ ܩܪܡܝܬܐ، ܘܐܝܬ ܠܗܘܢ ܫܡܐ ܪܒܐ ܪܒܐ ܟܣܠܢ. احنا طبعا ܐܝܬܠܢ ܣܒܪܐ ܩܕ ܗܘܝܬܘܢ ܠܢ ܡܗܝܪ̈ܢܐ ܟܠ ܙܒܢܐ، ܟܠ ܐܬܘܪ̈ܝܐ ܕܟܠ ܕܘܢܝܐ ܒܬ ܗܘܝ ܠܢ ܡܗܝܪ̈ܢܐ ܩܐ ܕܐܗܐ ܓܘܕܐ ܫܛܪܢܬܐ ܕܦܝܫܐ ܘܛܥܢܐ ܫܡܢ ܒܐܝܩܪܐ. ܗܠܒܬ ܐܚܢܢ ܗܡܫܐ ܒܬ ܗܝܪܚ ܩܐ ܕܐܗܐ ܓܘܕܐ، ܣܒܒ ܐܗܐ ܓܘܕܐ ܝܠܗ ܛܘܠܐ ܒܫܡܐ ܕܝܢ، ܝܠܗ ܒܫܡܐ ܕܝܢ ܟܠܢ ܛܘܠܐ ܝܠܗ، ܗܡܫܐ ܒܬ ܗܝܪܚ ܠܗ. ܚܝܐ ܐܣܝܪܝܐ، ܚܝܬ. ܒܫܝܢܐ ܗܘܝܬܘܢ ܒܣܝܡܐ، ܚܝܬܘܢ ܟܠܘܟܘܢ. Thank you. ܒܫܝܢܐ. ܬܘܕܝ ܣܓܝ، ܬܘܕܝ ܐܠܟܘ، ܕܘܡܝܢܐ ܐܥܕܘܢ ܦܪܓܝܢܐ ܐܘܡܪܘ ܐܝܕܢ، ܬܘܕܝ ܐܠܟܘ. состояние.